လပ်းၶႃႈ ဢမ်ႇၸႂ်ႈဝႃႈ။ ႁိူၺ်း မၼ်းယိင်းၶွင်ၶိုၼ်း ဢူဝ်ႇၶေႇ။ ၼႆႉ မီးသူၼ်ႇၵူၼ်းဢိုၼ်ႇၼႃႇ တိင်ၵၼ်ၼႃႇ။ ၵဵပ်းပႆလႄႈ ၵဵပ်းပႆလႄႈ လိပ်းၵဵပ်း လိပ်းပႆတွင်း။ Marked a location. Marked a location. ပႅပ်ႉၼိုင်ႈ။ Help! တီႈလၢင်ႉတၢႆမူတ်းယဝ်ႉၼႃႇ ၼႂ်းတီႈ။ ဢေႈ မူတ်းယဝ်ႉ။ I got supplies. ၵဵပ်းၼႆႉ လိူဝ်သုတ်းၼႆႉ မႂ်ႇလူး မၼ်းၵဵပ်းပႆလႄႈ။ Got supplies. Thank you.